ວັດດີຄັບ ກັບມາພົບກັບຜົມໃນຊ່ອງໄລສາມພີ່ນ້ອງກະເສດປະສົມປະສານ. ມື້ນີ້ກະຊິອອກກ່ຽວເຂົ້າອີກຕາມເຄີຍ ຫຼັງຈາກມື້ວານນີ້ອອກໄປແລ້ວໄດ້ກ່ຽວທົ່ງດຽວ 3 ໄຮ່ ຝົນຕົກໄລ່ ໄດ້ໜີເຂົ້າມານອນໃນບ້ານ. ມື້ນີ້ກະຄຶ້ມມາເບິດຢູ່ ແຕ່ວ່າກະດ້ານທີ່ເຮົາຊິໄປກ່ຽວກະຮູ້ສຶກວ່າແດດຢູ່ ກະມາລຸ້ນໄປນຳກັນວ່າມື້ນີ້ຊິໄດ້ໜີມານອນອີກບໍ່. ພ້ອມແລ້ວກະໄປເລີຍບາດນີ້. ເຖິງທີ່ເຮົາແລ້ວ 6 ໄຮ່ ຕຽມເອົາລົດລົງ. ຕອນທຳງານ ຢອດນ້ຳມັນ. ໄປລະ ມີທາງເຮົາລົງໄປ. ມື້ນີ້ທີ່ເຮົາຈະກ່ຽວເຫຼືອງຮອດພຸ້ນ ປະມານ 6 ໄຮ່. ທາງກະຊິຈືນໆແດ່ ເພາະວ່າຝົນຕົກ ຕົກແຮງຄັກມື້ວານ. ສອງຝັ່ງ. ໄປໄຮ່ທີສີ່ແລ້ວ ໄດ້ລະສາມໄຮ່. ນີ້ເຂົ້າ ມື້ນີ້ມີສາມຄິວ ແຕ່ວ່າໄປທາງດຽວກັນລະ ຕໍ່ກັນໄປ. ນາກະມີນ້ຳແດ່ ເພາະວ່າຝົນຕົກມື້ວານ ຕອນນີ້ຝົນກະກຳລັງຕົກຢູ່. ຜ່ານໄປ 1 ຊົ່ວໂມງລະ ເຮົາກ່ຽວໄຮ່ທີສີ່ຊິແລ້ວລະ ຈ່າຍສົດ ຈ່າຍແຕ່ງໆ ກ່ຽວບໍ່ແລ້ວເລີຍ. ໝານແຕ່ເຊົ້າຄັກມື້ນີ້ ບັນຍາກາດກະດີມາກ ບໍ່ແດດ ດີຕໍ່ເຮົາ ແຕ່ວ່າເຈົ້າຂອງນາເພິ່ນບໍ່ຮູ້ສຶກດີ ຝົນຊິຕົກ. ເຮົາໄຄຢູ່ມັນບໍ່ແດດ ເຮັດງານກະບໍ່ເມື່ອຍ. ໄປລະ. ສອງຝັ່ງ ຝັ່ງນັ້ນຍັງບໍ່ກ່ຽວ ແຕ່ວ່າຖືວ່າໄວຢູ່. ລູກນ້ອງຫຼາຍໂພດມື້ນີ້. ລູກຊາຍສອງຄົນເບິ່ງຄັນນາ ເບິ່ງທາງລົງໃຫ້ພໍ່. ແມ່ກັບລູກສາວເກັບຂອບ ເດີນເກັບຄວາມຮຽບຮ້ອຍ. ນີ້ແບບນີ້ ໝ່ອງໃດລົດມັນເຂົ້າບໍ່ໄດ້ ເຮົາກໍໄປເກັບໝ່ອງຕົ້ນໄມ້ ບໍ່ຕ້ອງໃຫ້ລົດເຂົ້າໄປ. ໃກ້ເຕັມລະ ເຂົ້າ ໂອ້ ເບິ່ງດູ ຫຍ້າກໍບໍ່ມີ. ໄຮ່ສຸດທ້າຍຂອງເຮົາລະ. ລໍຊົມ. ນີ້ອຸ່ມທີສອງ. ເສັດແລ້ວ ອຸ່ມທີສອງ. ໄວ້ພໍ້ກັນໃໝ່ຄລິບໜ້າ.